ຂະເໝນກໍເປັນຕົວຕະຫຼົກຂອງອາຊຽນ ແລະ ຕົວຕະຫຼົກຂອງໂລກ. ເຮັດໃຫ້ຄົນໄທກັບຄົນຕ່າງຊາດເຂົາພາກັນຫົວເລາະຂຳຂັນສະໜຸກສະໜານ. ສ່ຳນີ້ພວກສູກໍເຮັດເນາະ, ຊື້ສິນຄ້າໄທເອົາມາຢຽບ, ເອົາມາເຜົາໄຟ, ເອົາມາຖິ້ມລົງຖັງຂະຫຍະທຳຄອນເທັນ. ຖ້າພວກສູເຮັດສ່ຳນັ້ນ ມັນກະຈອກເກີນໄປ. ຖ້າພວກສູຢາກຈະເຮັດແບບຍິ່ງໃຫຍ່ ແບບອະລັງການງານສ້າງ, ໄປຊື້ນ້ຳມັນຍີ່ຫໍ້ຂອງໄທມາ, ຊື້ກະປ໋ອງສະເປມາຫຼາຍໆ, ເອົາໄປຍັດໄວ້ທີ່ບ້ານພໍ່ບ້ານແມ່ພວກສູເດີ, ຈາກນັ້ນຈູດໄຟ ແລ້ວກໍພາໂຄດພໍ່ໂຄດແມ່ພວກສູ ແລ້ວຕົວເຈົ້າຂອງຄົນຂະເໝນໄປຢູ່ໃນນັ້ນ, ຈາກນັ້ນກໍຕູມ ກາຍເປັນໂກໂກ້ຄັນ ຍິ່ງໃຫຍ່ອະລັງການງານສ້າງ ຍິ່ງກວ່າການຈຸດພຸ ແລະ ດອກໄມ້ໄຟ. ສຸດຍອດແມ່ນລະ? ແລ້ວພວກສູຈື່ໄວ້ວ່າ ຢ່າສູ່ພາກັນເຮັດ. ສຸດທ້າຍຂະເໝນກໍຂາດໄທໄປບໍ່ໄດ້ດອກ. ສະຫວາຍ ສະຫວາຍໂດງ. ກິນມະມ່ວງຫຼາຍໆ ມັນຈະໄດ້ສະຫຼາດ.